କୁଚିଣ୍ଡାନେ ରାକ୍ଷୀ ଲାଗି ଜମୁଛେ ଲୋକଙ୍କର ଭିଡ଼୍, ମନ୍କେ ଘିନୁଛେ ରାକ୍ଷୀ ପସରା। ରାକ୍ଷୀ ପୂର୍ଣ୍ଣିମା ଲାଗି କୁଚିଣ୍ଡା ସହରର୍ ବଜାରେ ଏଭେ ରାକ୍ଷୀ ଦୋକାନମାନେ ବେଶ୍ ଜମି ଉଠୁଛେ। ଆସୁଛେ ଭାଇ ଭଉଣୀର୍ ପବିତ୍ର ପରବ୍ ରକ୍ଷାବନ୍ଧନ। ଭାଇ ଆଉର୍ ଭଉଣୀର୍ ସ୍ନେହ ସମ୍ପର୍କର ଇ ନିଆରା ପରବ୍କେ ବହୁତ ଶ୍ରଦ୍ଧାର୍ ସାଙ୍ଗେ ସମକୁ ଅପେକ୍ଷା କରି ବସିଥିସନ୍। ନିଜର୍ ଭାଇର୍ ହାତେ ସ୍ନେହ ଆର୍ ବିଶ୍ୱାସର୍ ରାକ୍ଷୀ ବାନ୍ଧବାକେ ଭଉଣୀମାନେ ବହୁତ ଉତ୍ସାହର୍ ସାଙ୍ଗେ ପ୍ରସ୍ତୁତି କରୁଛନ୍। ଇ ବଛର୍ କୁଚିଣ୍ଡା ସହରର୍ ମୁଖ୍ୟ ଛକ୍ ବଜାରମାନକେ ରଙ୍ଗ ବେରଙ୍ଗର୍ ଆରୁ ଗୁଲଗୁଲିଆ ସୁନ୍ଦର ସୁନ୍ଦର ରାକ୍ଷୀ ପସରା ଖୁଲିଛେ। ଦୋକାନମାନକେ ଛୁଆମାନକର୍ ଲାଗି ଲାଇଟ୍ ବାଲା, କାର୍ଟୁନ୍ ଆରୁ ଫଟୋ ବାଲା ରାକ୍ଷୀ ଠାନୁ ଧରି ଯୁବକମାନକର୍ ପସନ୍ଦିଆ ରେଶମ ସୂତା, ଚାନ୍ଦି ବ୍ରେସଲେଟ୍ ଆରୁ ରୁଦ୍ରାକ୍ଷ ରାକ୍ଷୀ ତକ୍ ସବୁ ପ୍ରକାର ରାକ୍ଷୀ ମିଲୁଛେ। ବଜାରେ ଗ୍ରାହକମାନକର୍ ଗହକି ବଢ଼ିବାରେ ଲାଗିଛେ ଆରୁ ଚାରିଆଡ଼େ ବେଶ୍ ଚହଲ ପହଲ ଦେଖବାର୍କେ ମିଲୁଛେ। ଗାଁ ଠାନୁ ସହର ଯାଏଁ ସବୁଆଡ଼େ ଖାଲି ରାକ୍ଷୀର୍ ଖୁସିର୍ ମାହୋଲ। ଭାଇ ଭଉଣୀର୍ ନିଃସ୍ୱାର୍ଥପର ପ୍ରେମ ଆରୁ ସ୍ନେହର୍ ଇ ପବିତ୍ର ବନ୍ଧନ ଲାଗି ଆଖର୍ ପାଖର୍ ଗାଁ ଗଣ୍ଡାରୁ ବହୁତ ଲୋକେ କୁଚିଣ୍ଡା ବଜାରୁ ଆସି କିନା ବିକା କରୁଛନ୍, ଯେନ୍ଥିର୍ ଲାଗି ପୁରା ସହର ସାରା ଉତ୍ସାହର ପରିବେଶ ସୃଷ୍ଟି ହେଇଛେ। ନାଁ ହଉଛେ ରଶ୍ମିତା ନାୟକ, ମୁଇଁ କୁଚିଣ୍ଡାର ବାସୀ ଏ। ଆଉ ମୁଇଁ ଆଜି ଆସିଛେଁ ରାକ୍ଷୀ ନେବାର୍ ଲାଗି, ଆଉ ରାକ୍ଷୀ କିନବାର୍ ଲାଗି। ମୁଇଁ ସୁନ୍ଦର ସୁନ୍ଦର ରାକ୍ଷୀ, ଦୁକାନ ମାନେ ବି ବସିଗଲାନ, ସମସ୍ତେ ଭାଇ ଭଉଣୀ ମାନେ ଆସିଛନ୍ ରାକ୍ଷୀ ନେବାର୍ ଲାଗି। ଆଜିର୍ ଭଉଣୀ ମାନଙ୍କର୍ ଲାଗି ବହୁତ ଉତ୍ସାହର ଦିନ ଏ। ମୋର୍ ନାଁ ବର୍ଷା ନାୟକ ଏ, ମୁଇଁ କୁଚିଣ୍ଡାର ଏ। ଆଉ ଇ ରାକ୍ଷୀ ସପିଂ ଲାଗି କୁଚିଣ୍ଡା ମାର୍କେଟ କେ ଆସିଥିଲି ଆଜକା ସପିଂ କରବାର୍ ଲାଗି। ଯେହେତୁ ରାକ୍ଷୀ ପୂର୍ଣ୍ଣିମାଟା ଆମର୍ ଲାଗି ବହୁତ ସ୍ପେଶାଲ ଏ, ଭାଇ ମାନଙ୍କର୍ ଲାଗି ସ୍ପେଶାଲ ଏ, ତ ସେଥିର୍ ଲାଗି ଆଦେ ରାକ୍ଷୀ ପୂର୍ଣ୍ଣିମାଟା ଆମେ ଭାଇ ବହେନ୍ ମିଶିକିରି ସେଟା ପାଲସୁଁ ଦୁଏ ମିଶିକିନା। मेरा नाम सच्ची राय है, मैं कुचिंडा में रहती हूँ। तो हम लोग अभी शॉपिंग करने के लिए आए हैं राखी का, और ये हर साल एक बहुत स्पेशल मोमेंट होता है, भाई बहन का रिलेशनशिप जो बताता है। और हर साल बहनें दुआ करती हैं कि अपने भाई का लंबी उम्र के लिए और वो तरक्की करे आगे जाके, और भाई भी जो मतलब प्रॉमिस करते हैं अपनी बहन को जो हमेशा प्रोटेक्ट करके रखेंगे हमेशा। तो बहुत ज़्यादा स्पेशल मोमेंट है। हम लोग अभी जो सब कुछ सेलिब्रेट करने आए हैं, अभी हम लोग शॉपिंग करने आए हैं कि अच्छे अच्छे राखी चूज करें और भैया से अच्छे अच्छे गिफ्ट्स लें। और ये बहुत ज़्यादा स्पेशल मोमेंट होता है हर बहनों के लिए, और जो हर साल वो वेट करती हैं और हर साल रेडी होती हैं, अच्छे से ये ओकेजन को अच्छे से स्पेशली सेलिब्रेट करती हैं। अभी नहीं, हम लोग जस्ट आए थे, अभी हम लोग देखने के लिए कि कौन कौन सा अच्छा राखी है, तो अच्छे से चूज करेंगे तो भैया को भी अच्छा लगेगा बोल के। ପ୍ରହ୍ଲାଦ ଧରୁଆ, ଡିମିରିମୁଣ୍ଡା ଗ୍ରାମ ପଞ୍ଚାୟତର। ଆଜି କୁଚିଣ୍ଡା ରାକ୍ଷୀ କିଣିବା ପାଇଁ ଆସିଥିଲି। ରାକ୍ଷୀ ପୂର୍ଣ୍ଣିମାରେ ଭାଇମାନକେ ରାକ୍ଷୀ ଇଏ କରବାର୍ ଲାଗି ବହୁତ ଭିଡ଼ ଲାଗିଛେ, ରାକ୍ଷୀ ବହୁତ ଭିଡ଼ ଲାଗିଛେ। ଆଉ ଇ ଭିଡ଼ରେ ଆମେ ମାନେ ବି ରହିକରି ବହୁତ ଟଙ୍କାର ଘିନଲୁ ରାକ୍ଷୀ, ବହୁତ ଖୁସି ଲାଗୁଛେ। ରାକ୍ଷୀ ପୂର୍ଣ୍ଣିମା ବହୁତ ଜାକଜମକରେ ମାନବାର୍ ଲାଗି ଆମର୍ ବହୁତ ଇଚ୍ଛା ଅଛେ। ଆଉ ଆଗକେ ମାନମୁ ବୋଲି ଆଶା ଅଛେ। 27 ତାରିଖଟା ବହୁତ ଜାକଜମକରେ ହେବା ବୋଲି ଆମେ ଭାବିଛୁଁ। ଆଉ ଭାଇରା ସମସ୍ତେ ଆଇଛନ୍ ସାଙ୍ଗେ ଆମର୍ ଇରା। ଆଉ ଆଜି କିଣିକିରି ନିଆ ହଉଛେ, ମାନେ ସରଗରମ କରବାର୍ ଅଛେ ରାକ୍ଷୀ ପୂର୍ଣ୍ଣିମାଟାକେ। ମୋର୍ ନାଁ ଶୁଭମ ପଟେଲ, କୁଚିଣ୍ଡାର ବାସିନ୍ଦା। ରାକ୍ଷୀ ପୂର୍ଣ୍ଣିମା ଲାଗି ରାକ୍ଷୀ ଷ୍ଟଲ୍ ଲଗେଇଛୁଁ, ଠିକ୍ ଠାକ୍ ବିକ୍ରି ହଉଛେ। ଏବେ ଦୁଇ ପଇସା କମାମୁ କହିକି ରାକ୍ଷୀ ଷ୍ଟଲ୍ଟେ ଲଗେଇଛୁଁ। ଆଉ ଲୋକମାନେ ଆଉଛନ୍, ରାକ୍ଷୀ ନେଇକିରି ଯାଉଛନ୍, ଠିକ୍ ଠାକ୍ ବିକ୍ରି ହଉଛେ, ଭଲ୍ ଲାଗୁଛେ। ମୋର୍ ନାଁ ସୁନୀଲ ସାହୁ, ଘର୍ ଲେକରା। ମୁଇଁ ସବୁ ବର୍ଷ ଇଟା କୁଚିଣ୍ଡା ଟାଉନ୍‌ନେ ରାକ୍ଷୀ ଦୁକାନ ତାର୍ ଟାଇମ୍ ଥି ଆନିକରି ଦୁକାନ ଲଗାସି, ବେପାର ଇନେ ବଢ଼ିଆ ହେସି। ଆଉ ଇଟା ଖୁସିର ଗୁଟେ ସମୟ ଇଟା, ଭାଇ ବହେନ୍‌ର ଇଟା ରକ୍ଷାବନ୍ଧନଟାକ। ସବୁ ବର୍ଷ ଆନ୍ସି ଯେ ବିକ୍ରି ଠିକ୍ ହେସି ଆଉ ବେପାର ପୁରା ବଢ଼ିଆ ଚଲସି ଇନେ, ଯେନ୍ଟା କି ତାର୍ ମାନେ ଭାଇ ବହେନ୍ ମାନକର୍ ତିହାର ଗୁଟେ ଇଟା ବର୍ଷକ ଥରେ ହେସି ଆଉ ଭିଡ଼ ଭାଡ଼ ବେପାର ବଢ଼ିଆ ଚଲସି, ଟିକେ କମାନି ଧମାନି ଆମର୍ ଠିକ୍ ରହେସି ଇଠାନେ। ଆଉ ବେପାରଟା ଠିକ୍ ଅଛେ ତାର୍ ମାନେ ଆଉ।